ໂອ້ໂຫ ແທບໄມ່ເຫັນເລີຍ. ສົບນັ້ນກໍເອົາມາຕີເນາະ. ເອົາເດີ ເອົາເປັນການຕວດສະພາບໄກ່ຕີນພະຈັນນະ. ຕົວສີສານີ້ໜອງຢາມ ນ້ຳຢາມ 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 ນ້ຳຢາມ. ຕົວນີ້ແອດມິນສັນຍາ ຄ່າຫຍັງ? ພະຍັກເພີງຊົນ ພະຍັກເພີງຊົນ ຕາຍບໍ່ມອຍ ໄກ່ສວນ ຕາຍບໍ່ມອຍ ສົບໄກ່ນະ ສົບໄກ່ຫັກ ຕາຍເພິ່ນແມ່ ເອົາ ຮູ້ເລີຍ ຈັກຮອບ ຈັກຮອບ ພະຍັກເພີງຊົນ ເຂົາເຍີ້ຍມັນຈະນີ້ຈະໂດນ ຮະ ຫົກ ຫົກຫວາ ນ້ຳຢາມ ນ້ຳຢາມ ຫົກ ຫົກ ໄກ່ຄູ່ນີ້ແຂ່ງຈັກຍົກ ອາຈານດູ ສີ່ຍົກ ສີ່ຍົກນະ. ເອົາ ແຈ້ງເກີດ ເຂົາວ່າມື້ນີ້ເຂົາຊິກິນກັນ ເຂົາບໍ່ກິນລາຄາເຄິ່ງ ເຮົາປະຫວັດເຮົາກິນກັນຕົວະ ເອົາປະຫວັດ ຢ່າໄປຕົວະເພິ່ນໃດ ຢ່າໄປຕົວະໃດ ອອກຊື່ເລີຍນີ້ 11 ໂຕໄກ່ນ້ອຍ ເຂົາກິນກັນຕົວະ ໂອ້ຍ ເອົາແດງ ແດງ ແດງ ເອົາພະຍັກເພີງຊົນເນາະ ເອົາແດງ ແດງ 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 ເອົາ ໄອ້ຄູ່ນີ້ນ້ຳເງິນ ນ້ຳຢາມນະ ໃຊ້ລະທີມງານເຮົາກວດ ກວດ ກວດທີ່ບອກ ຜ່ານນະ ຜ່ານນະ ເອົາ ປັ້ມນະ ເບິ່ງ ໂອ້ຍ ຕີໂລດ ສັນຍາ ຈັ່ງໃດເຂົາຊິບໍ່ຕີ ໄວໆ ແຮງຢ້ານເຂົາບໍ່ຕີຢູ່ ກວດເອງແລ້ວ ເຮົາແຍກຜູ້ອື່ນກວດ ໂອ້ຍ ຢ້ານເຂົາບໍ່ຕີນະ ສັນຍາ ປ່ອຍໆໄປໂລດ ອັນໃດກໍໄດ້ ມັນເຄີຍຕີມາ ຢ້ານເຂົາຍອດຖອນ ໄດ້ ໄດ້ຕິ ໂອ້ຍ ເໜື່ອຍ ແມ່ນຈັ່ງໃດກໍໄອ້ໜູ ໃຫ້ເຂົາໄດ້ເຍີ້ຍເດີ ໃຫ້ເຂົາໄດ້ເຍີ້ຍ ວ່າໝົດປີນີ້ແຫຼະ ບໍ່ໄດ້ສາມ ໂອ້ຍ ໃຫ້ສັນຍາມາປຽບໄກ່ໃຫ້ກະດີ ໄດ້ໃຫຍ່ຕະຫຼອດເລີຍ ວ້າຍ ເວົ້າໆແມ່ ຊະນະແລ້ວຄ່ອຍເວົ້າເດ້ ລ້ຽງເອງດ້ວຍເນຍ ລ້ຽງເອງດ້ວຍ ມັນລ້ຽງເອງດ້ວຍ ເຫັນບໍ່ ໄດ້ແຂ່ງຂັນກັນ 100% ເນາະ ຄູ່ນີ້ເນາະ ໃນເມື່ອຂ້າຢາກໃຊ້ສະກົດເນາະ ການອອກການຊົກກັນປາກຄືສະກົດຂອງສະໜາມເຮົາ ເວລາປິດຕໍ່ລົງສະໜາມແລ້ວ ຫ້າມຈັບຕໍ່ ຫ້າມບີບ ຫ້າມຕ້ອງເນາະ ຕ້ອງຄັ້ງໜຶ່ງເພິ່ນກໍຈະເຕືອນ ຄັ້ງທີສອງ ສ່ວນກຳມະການສັ່ງແກ້ບິດໃໝ່ ຕ້ອງໄດ້ບິດໃໝ່ເນາະ ແລ້ວເວລາໄກ່ແຂ່ງຂັນກັນຢູ່ໃນສະໜາມ ຫ້າມຈັບ ຫ້າມຕ້ອງ ຫ້າມບາຍ ຈັບໄດ້ຕ້ອງໄດ້ ແຕ່ເມື່ອກຳມະການຮຽກຈົບຍົກ ຫຼືວ່າມີຝ່າຍໃດຝ່າຍໜຶ່ງຍອມແພ້ ຖ້າຍອມແພ້ ກຳມະການເຮົາຈະເປັນຜູ້ພິຈາລະນາໃຫ້ເນາະ ຂໍ້ນີ້ຟັງໃຫ້ດີນະ ທັງສອງຝ່າຍ ເວລາໄກ່ແຂ່ງຂັນກັນຢູ່ໃນສະໜາມ ທັງສອງຝ່າຍນີ້ ຖ້າຫາກມີຝ່າຍໃດຝ່າຍໜຶ່ງຕາບອດ ບອດຄືແດງເຕັມເລີຍ ຄັນແຕກກໍຕ້ອງທະລຸເນາະ ມີຝ່າຍໃດຝ່າຍໜຶ່ງແຕກ ຫຼືວ່າບອດທັງສອງຂ້າງ ຈົບຍົກ ເຮົາຕ້ອງໄດ້ກວດກັນ ຖ້າວ່າແຕກ ຫຼືວ່າບອດທັງສອງຂ້າງ ກໍຕ້ອງຕັດສິນໃຫ້ໄດ້ເສຍເນາະ ຖ້າເປັນຍົກສຸດທ້າຍ ຂ້ອຍຈະໃຫ້ແຂ່ງຂັນກັນຕໍ່ ຈົນກວ່າຈະຈົບເກມເນາະ ນີ້ເນາະ ແລະອີກຂໍ້ນີ້ ເວລາໄກ່ແຂ່ງຂັນກັນຢູ່ໃນສະໜາມ ເວລາ 5 ນາທີເຖິງໄດ້ກັນເນາະ ຖ້າເວລາບໍ່ເຖິງ 5 ນາທີ ມີຝ່າຍໃດຝ່າຍໜຶ່ງຖືກນັອກ ຫຼືວ່າຕາຍຄາສະໜາມ ເຮົາຈະໄດ້ຕັດສິນໃຫ້ກິນແຕ່ເດີມພັນເນາະ ທາງນອກຖືວ່າຈາວກັນ ໂອເຄ ໄປພັກຜ່ອນທັງສອງຝ່າຍ.